เจตุรอရှင်အကမဟာပဏိတမောဂုတ်ဆရာတော်ဘုရားကြီးမရဘူရမြို့မင်္ဂလာရိပ်တာဓမ္မယုံကြည်ပါတွင်20ရက်တလ6ဆယ်ခုနှစ်၌ဟောကြားဆုံးမတော်မူအပ်သောကံဒီအနာတတဘောဖြစ်ပုံမဟာပုံနမတုတ်တရားတော်အင်္ဂနာကအပြေသွားမင်းဓမ္မမိမာဆိုပြီးတဏှာကမက္ခဏာဝမင်းခတ်တော်တော်ကလေးတဲလိုက်စံကွာ ဆိုပြီးတဏှာကများခိုင်းလိုက်တော့ခတ်တော်တော်ကလေးများတကယ်တော့မရသွားချင်တကယ်ဒီကြတော့ခမ္မမမဲ့တော့ပါကွာမင်းဒီကတွေ့ရမှာပါပဲကျုံရမှာပါပဲဆိုတာနဲ့တကယ်ဒီခမ္မမနေထမ်းပြီးသွားရအဲ့တော့တဏှာဆိုတဲ့သဘောဒီကားလို့ရှင်တကယ်ဓမ္မတို့အားအယူလုပ်ပြီးတကယ်ခိုင်းတာခတ်တော်တော်သွားခိုင်းတာလည်းသူပဲခန်းနေသွားခိုင်းတာတော့တကယ်ကလေးများကြတော့ ခတ်တော်တော်လည်းသွားရသေးတယ်ဟိုကြတော့ကိုယင်ထုငိုလိုက်စမ်းဟေခိုင်းနေတယ်အမငိုလေးရသေးတယ်မိစေမျိုးနဲ့မင်းနဲ့ကွဲနေတာမင်းပြည်တိုင်းနေမလားငိုလိုက်စမ်းပါလားဆိုလို့အမတကယ်ကမရမြေကြီးငယ်များကြပြီးယင်ထုပြီးမြေလူပြီးငိုလေးရဒုက္ခဝတ္တုဒုက္ခမှုတွေဘယ်သူပေးတာပါလိမ့်အင်းဖြည်းဖြည်းသွားခိုင်းတာလည်းသူပဲညံ့ညံ့သွားခိုင်းတာ ကိုကြတော့ငိုလိုက်စမ်းဆိုတာဟဲ့ဟာလို့ပြုံးလိုက်အောင်ဟိတ်ဆိုတာရောတယ်လည်းနိုင်ကြကောင်းပါလားဒုက္ခဝတ္တုဒုက္ခမှုတွေပေးလေသမ्या တဏှာကဆိုတဲ့ရိမ့်ပြီဗလားအဲ့ဒါတကယ်ဓမ္မတွေဒီစမျိုးစုံခင်းတာစုံခဲ့ဗလားလို့တကယ်ကျိုးတကယ်တိတ်တို့မေးလို့ရှင်မပြောပါနဲ့တော့ရှင်ပြပြောတာကနည်းတယ်ဒီရယ်တွေ့ရကျုံးကသုံးရတာကဣမြမကတော့ပါဘူးလို့ပဲဖြေထွက်เสียကြောင်းရှိ မရှိဘူးလားဒုသောတရားကျွဲတို့တရားတိတ္တုကလက်တဲ့ဂုရတိုင်နဲ့သူ့ကြောင့်ဟေးလို့ဆိုလို့ဆိုဆွဲချက်ကမစွမ်းနိုင်ချဘူးမစွမ်းနိုင်တာကဘာဖြစ်လို့မစွမ်းနိုင်တဲ့တော့လို့မေးတဲ့ခါကျတော့တဏှာကြီးသူကခိုင်းခမည်းတော်ကသူကခိုင်းလို့ဖြေဖြေသွားနှင်းနေသွားငိုပွဲရှင်ပြုံးပွဲရှင်ပေါ့ဗျာဘုရားခိုင်းတာ တော်တရားအကြောင်းမင်းညွှန်လာပြီဆိုဖြင့်တဏှာကသူကသူ့ကိုယ်ရောင်ဖြောက်ပြီးဒီကလာကံလေးစားထိုးတာကံမကောင်းလို့ကံပေါ်ကြိုက်ခင်ဗျားတို့ကလည်းကြီးလိုက်တာပဲအင်းဖြည်းဖြည်းသွားခဲ့ရနန်းနန်းသွားခဲ့ရဒီကြတော့မျက်စိမျက်နာမသားမယားနဲ့တွေ့ရကျုံရတယ်ကံများခေလိုက်တာရှင်းလားဒကာရမတို့ခိုင်းတာကဘယ်လိုလုံးခင်ဗျားတို့ကလက်သက်ဖမ်းလိုက်တော့ဘယ်လိုသွားမိ ออกแค่ไปแล้วย้ายแต่หลูไม่มีเว้นน่ะโคเรหลูไม่มีเว้นน่ะบริญเนี่ยตั้วพังแล้วก็บะละละเพิ่นมาเลยเปียฉิ่นไหนมาล่ะไข่นายาบริวารเลยธรรมเนี่ยก็ซ้วยเจ็ดเต็มมีพังไล่แต่ก็อ๋อถ้าจังดกาธรรมนี่ทุกข์เป้เลยเหมียตนาก็โชบายะตั้นเนี่ยกำบ่เหมียเค้าเนี่ยก็ซ้วยเจ็ดฉะไล่ไปดีแล้ว ဒီတနာကိုတတ်ချင်တဲ့စိတ်ပယ်ချင်တဲ့စိတ်အင်းရံသူကြီးပဲလို့များဆွဲချက်မတန်နိုင်ကြဲကခမရတို့ဒီအဖမ်းကလွယ်ပြီးဒီကလာနေတော့ဘူးတကယ်ကိုပဲတဲ့ရံသူကိုမမိပဲဖြစ်ပြီးဒီကလာတရှောင်းတဲ့ရှောင်းပြီးဒီကလာကာကြီးအစားထိုးထားခဲ့တယ်တဏဘောမကြီးဒီကရမကြီးကဆွဲချက်ကတင်းနေတော့တတန်တရာတို့သမှုရတ္တစ္ဆာတဏလောဘခမရတို့ဖမ်းမမိခဲ့ဘူး ဘာလို့များဆိုးခဲ့လဲလက်သက်ကိုမမိဘူးနော်လက်သက်ကိုမမိပါဘူးတရားဓမ္မတွေဖြစ်သွေးကားဖြင့်ဆိုးလိုက်တဲ့ဖြစ်ချင်းခလုတ်ကလေးတိုက်တယ်အမြန်သွားလို့ခလုတ်တိုက်တယ်တရားသေးကံများခေတော့ဗျာလမ်းသွားရင်ခလုတ်ကတိုက်လို့သေးဟာတဏှာကအမြန်သွားခိုင်းလို့ခင်ဗျားတို့တဏှာအယုံကရှေ့ကိုရောက်ရှင်တဲ့တဏှာဇောကစောနေလို့ခလုတ်ကိုမြင်သေးရဲ့အာတဏှာခိုင်းလို့ တကယ်ရှိစေရှိလို့ကြည့်ပြီးတိုက်ရတော့ခဏဆောင်တိုက်ကြပဲသူခိုင်းလို့အပြေးခိုင်းလို့တိုက်ကြပဲလို့ဒီလိုဆွဲကံခေလို့တိုက်တယ်ကံတဏှာကပုံးနေလိုက်ကံကိုစားထိုးပြီးခင်ဗျားတို့ကဆွဲချက်ပြန်ဖမ်းလိုက်တော့လွယ်သေးဘူးလားအဲ့ဒါတကယ်ဓမ္မတွေကဘာဖြစ်နေတဲ့တုန်းလို့မေးတဲ့ခါကျတော့ကာမဝါဒီဒိဋ္ဌိဖြစ်နေပါဖြစ်နေပါ ကမ္မဝါဒီဘာဖြစ်ဖြစ်ကောင်းတာကောင်းတာဖြစ်လာကြတယ်ကံကြောင့်ဆိုးတာဖြစ်လာကြတယ်။
Hey, holy, no, dear, madre, tana, young, evil, Malachamba. Come here, over the Muba goes here, bringing the rent in there. Tana, Ubara, Gan, Gan, no, somebody. Digam of Ocho Nero, no, Mizam Bari, Aramari, there. Tana, Ubara, Ocho Nero. That's it. Ganet and Ubara, and everywhere, everywhere, where valley. ตะนาឧបารังกะเสียกังกะตะเบ้ซะรอบรุดิเอบายายยกตะรงนูเมจีตะนาឧបารังกะเยบายายยกตะกังกะอสีกังဖြင့်ตะบ่จ้ะเอ้อสีกังโกขะเมียรุบ่พ้ามิเด้ตะเก้เล็ดแต่ยินจ๋าๆสีมันแต่ลูกบ่บ่พ้ามิผู้โซเรอะขะเมียรุดีตะมุริยะเทศะโซเรตะนาឧបารังนะคุมะชุบด้วยกาลปะลุงทุกขะเทศะเบ้รอยะเสียมะเลยยะเสียนายมุโซราก้องๆจีนะบาล่ะเอ้อกะระมะรุขะเมียรุตะตันเนี่ยลงต้ายะเมเตียมะตะเฟ้นเนี่ยซวยเจ้ะมะตินได้แต่ลูกซวยเจ้ะตินโดจ
เอามานามสู่ว่าล่ะโตยะคุปริสัทธมุปบาทเนี่ยเสียบุญนี้ปะไล่เปลี่ยนตัวแลอ๋อกังกันนอกไล่ป่ะล่ะพะยาตนากะท้องส่งป่ะล่ะสู่แล้วปริสัทธมุปบาโกปริสัทธมุปบาโกเตเตชาๆชื่อไล่กระเพียงแลสการะมะรู้ตนากังส่งสู่ล่ะติกว่ามันติบุล่ะชินญะป่ะบล่ะติป่ะดาเป็นสการะมะรู้ตนามะติทุกข์ไม่คงติบุล่ะพะนึงอ่ะ มณีก็ยมกตอดาบันดีตัวတော့อเปรเลวะทุกข์တော့ဖြင့်ဒိဋ္ဌိကြောင့်ဖြစ်တာကုန်ပါရဲ့လူပြင်းနှပ်ပြေခေါဏဘဝဒုက္ခတွေကြတော့တဏမသေးလို့ခံနေရဘယ်နဲ့ဆိုကြပေါ်လာအဲလူပြင်းနှပ်ပြေခေါဏကဒုက္ခဖြစ်ရမှာဘယ်သူမသေးလို့ပါတဏမသေးလို့ဆိုတော့ဒကာရမတို့ဒိဋ္ဌိနဲ့တဏဘယ်သူထက်တယ်ဆိုတော့ပေါ်လာရောပေါ်ပါဘယ်သူကထက်တယ် เอริเจจรกันทั้งบ่ป่าတော့ပါป่าได้ล่ะครับเอ้อแล้วอย่างเดียวธรรมะนี่ก็กามิกัมภะฤาเวอากุปิติกาละณีจรตนะก็ทะโบจ่าล่ะบ่เนี่ยตนะก็ทะโบจ่าตนะก็ทะโบจ่าตนะก็ทะโบจ่าเรเอ็งทุกข์ดากะงากะเอ็งสวยเจตนัยดากะกัมปอมาสวยเจตนัยเจซองานี่ตาทีเว้ย ง่าเปี่ยวออกมามาผุบเพ้ไม่รู้ทุกข์မျိုးสงเบรมมาไม่รู้สิบูรุตูก็เบ้กันนี่ต้องปิ้งเลยตะบอดจ้ะครับครับเนี่ยแกจ่วยบาตัดมาติ่มเลยสุดาเพียงปอล่ะบาปอล่ะจ้ะบาตัดจ้ะมั้ยตนาตัดอ่ะมั้ยแท้ๆเลยจริงบาลุจ้ะเอาไม่เอาซ้อมไม่เลยจริงแกตะกาจ่วยกูมาရှင်းมั้ยเนาะแกล่ะเพียง ဒဂရမတို့ဝိပဿနာလုပ်ဝိပဿနာလုပ်ဆိုမဲ့လေဒဂကျွေးလူသားပါလူပါလူတယ်အနိစ္စဒုက္ခအနတ္တကြီးရှောက်လို့နေလို့မပြီးသေးဘူးအဲတဏ္ဍာသဒိဋ္ဌိသာမန်နေနဲ့ဒိဋ္ဌိအရင်အာကျုံမှန်တဲ့သတဏ္ဍာသမန်နေရကျတဲ့တဏ္ဍာအာကျုံမှန်တဲ့သတ်မှာထက်မဲ့ကိုရမယ်ဒိဋ္ဌိသမအောက်မဲ့ကိုရမယ်သဘောကျကောင်းပြီဒါဖြင့်ဒဂရမတို့ယနေ့ဒီကားလို့ဆိုလို့ရှိရင်ဖြင့် ยมกตัตตวันติปิฏฐဖြစ်ပါတယ်ဒိဋ္ဌိသေးပိဋ္ဌဖြစ်ပါတယ်အမြင့်တဲ့ကောကိုသမကောသဝိသတ္တပတိမက်ကိုယမကယမိုက်ကြမ်းများလာပါတယ်သတ္တပတိမက်ကသမကဖြစ်ပါတယ်ဖြောင်းမြန်ပြန်ရရှိခုမြောက်သူကဒိဋ္ဌိအနုပြံပဇာနာတိပဇာတိဆိုပြီးကလာပဇာနာဝါရမြသေချပေးပါတယ်တဏမပယ်ဘူးဆိုတယ်လေယမိုက်ကြမ်းကရှင်းနေအောင်ပြထားတယ်ဖရာက เอ้อฤทธิ์ท่องจี้ตรงมาอ๋อตนะมะตะยันแท้แม่นญาณผู้ญาณมะยะไหนบากะล่ะสุดาบ่ล่ะเออตนะตัดฉินတော့ตนะเวมีกูนี่เลยสุดาตะกะจวยอี้ตู้นี่เวเนี่ยตีอุ้มมากูเปียตู้ตัปปะเมสุดาตู้นี่เวเนี่ยไม่ดีเวเนี่ยกูก็ตัดฉินเลยผิดป่ะดาဖြင့်ตนะเวมาณีตรงสุดาพะยะ ตนาเนี่ยឧបารันติอตุรุเว้เนาะตังไกฏเตนะงาจิ้นโหပြောว่ามาဖြင့်ปิญสุปาระเนกขันธาလို့ปิญสุปาระเนกขันธาပြီးဒုက္ခဆိုတော့အဲ့ဒီခန္ဓာ၅ပါးဟိုးတဲ့ឧបารันကตนาឧបารันကမှီးနေတယ်กว่าဒါဖြင့်ตนาဒီခန္ဓာ၅ပါးမှီးနေတယ်ตนาပဲမှီးနေပါဒါဖြင့်ဒကာရမတို့မှီရရှိရင်တီရရှိလိမ့်မယ်လို့မှတ်ထား มีอาชีพตีดาชีเลยมั้ยมีอาชีพตีดาชีบาเลยมั้ยมีอาชีพตีดาชีบาเลยมั้ยหมาเลยซ้ําป่ะมีอาชีพตีดาชีเนาะตีดะเนี่ยแหละเตียชีดาဖြင့်ดกาธรรมတို့ခန္ဓာ၅ပါးပဲသူမင်းနေတယ်ဆိုတော့ဓမ္မစัจจကတော့ဟောလိုက်ပြန်တယ်တတိယဓမ္မပါဠိတော်မှာလည်းထုတ်တူပဲ ขันธ์5บามามีနေတယ်ဆိုတဲ့ဥစ္စာသေချာဟောပါတယ်ဒါကြောင့်ပြင်စုပါရနက္ခန္ဓာဆိုတော့ဥပါဒနက္ခန္ဓာ5ပါးဆိုတော့တဏှာဥပါဒံတို့မိတိအာယုံပြုတ်နေတဲ့တရားဒါဖြင့်ขันธ์5บามาသူမင်းနေတယ်ဒါဖြင့်သူသတ်ချင်လို့ရှိရင်ဒကာဓမ္မတို့ขันธ์5บาသူ့မိယာကိုကြွတုကအဲသူက အမှန်ခင်တွယ်ပြီးအမှန်ကြီးကန်နေတဲ့တဏှာကိုခန္ဓာကိုကြွတုကအဲညံသွင်းပြီးဒီကာလ
Payaga, Dolagam, Sia Puniga, Dolagam, Payani, you be the gala, beer, man. Mobile is in the Ganana, Duquam and Hoopa. Makwabe Galabalam at a matter for you. Maya nine woods that I shim nebula. That's young Yamaga, we send that rebu diaga. Then that young, did this as a horror. Kind of Aramaru. Come here, a good. Bruna, do you need your valley, Malay? Look, I got the Bruna, do you need them? I got your Bruna, do you need them? So, all Kanangavana, do you need it here? Piava Kanangavana, do you need that? No? The guy you saw it, didn't you see the book on it? Kanangava saw it, Parmatia seen it. And do you need that? ดูรุเนี่ยตะกะเตสรเปกุเนี่ยปกุปัญญาเนี่ยบ่เอยขันธ์5บาสรปรมัตตยาจีเนี่ยอดุรุมเนจาอ๋อเงบ้องขึ้นดิจ้ะไม่สรได้พุล่ะเงบ้องขึ้นไปดิกาลานี่จ้ะดิขันธ์5บายีกขันธ์5บายีเนี่ยเอ๊ะทําไมงามสร้างจําบาดิโลเวรณะขันธ์กะต้องดาเลยสิแหละตะกะเจอตะกะเตตุกะตัวก้องๆสร้างจําเลยก้องๆนี่ชิดจ้ะจําบา อัมมาคณังงาวายีเค้าเนี่ยลูกอ่ะตะแกจีนอยู่ปิติกะละตะแกปูโซปัตตันนี่จ๋าละนี่ซ้อนญะซ้อนกั่นนี่จ๋าเลยสวยล้วบะนี่ซ้อนญะซ้อนกั่นนี่จ๋าเลยลูกโซราหาชินชะบะเลยนี่ยีรอญะยีรอเนี่ยแลเป็นนี่จ๋าเลยสวยงออเมรันเป็นญัญจะนี่จ๋าเลยสวยง อ๋อมันน่ะเยเนี่ยปูซอดอ่ะโหเปียพระย่ะเราตะกูละมาเค้าเนี่ยเราตริยาดาบาพระย่ะเราตะกูละมาตริยาดาบาดาธรรมะรู้อ่าแลตะไกจวยซื้อแต่ปกกะขันธ์5บาปูซอดาเว้ยครับตะพอจ้ะนี่เยรอญะเยรอเนี่ยสักกันเนี่ยดาก็ขันธ์5บาขันธ์5บาปูซอดเนี่ย เบคกาลังสุตินญาณจะไปเยปูโซไปนิยะละแลขันธ์5บาพะย่ะเนี่ยบรรลุจีญูตรงอ๋อเตระขินญะบาละเตระจินนาจะบาละสรุปไม่เปล่าได้ครับเอมตันขินญะเลยอมตันจินญาจะเลยสรุปไม่สวยยินบ่ครับดีได้ไปย่อมไม่ย่อม ไม่สวยยินเสร็จขึ้นน่ะท่าเลยสรุปไม่สวยยินผิดเต็มผิดเลยห้างเวรหอมีอ่ํามาดิอตอมิตรใจครับอ่างาดิหวาจนุติอเวรายาไม่ใช่ดิหอมีผิดอ่ะบาลูยจำมาเบี้ยดิจำมาเบี้ยดิงาดิก็คันธ์5บาจีอ่ะจำมาชันน่ะเบี้ยดิสรุปพะย่ะมิตรผู้ตะแท้ก็ไม่แท้ครับกอรมาจียောက်อย่าจำมาบาดิรู้ป่ะ พี่กันน่ะแล้วแท้อู้สัวกูโป่ฉ่ายเตจีญูรู้บ่ล่ะไม่จีญูบ่ล่ะเออแล้วเค้าเนี่ยเราก็ทะเลาะหน้าเลยเนาะอ๋อแค่ไล่เตผิดๆกูก็ยังโป่หาเด้กว่าสรเอาบ่เนี่ยจังยังโป่บาเลยขึ้นลงลูกบ่เปียยิ้มไม่ล่ะบาจังขึ้นมาเลยไม่รู้ลูกไม่ได้ขาจ้ะเราดะการะมะรู้ขึ้นเสียไม่หุ้มมันติไม่ติลูกขึ้นตา เว้นน่ะจังขึ้นมาเลยขึ้นเสียไม่หุ้มมันไม่ติเนาะเอ้ขึ้นเสียไม่หุ้มมันไม่ติแล้วขึ้นมีแล้วขึ้นน่ะพระพุทธศาสดาขึ้นนั่งจักรองค์นูเมยได้ขาจักรเลยရှင်ဖြင့် อเมริกาก็ก็ได้พระอาตัจจิบวชเนี่ยตะคายตะเลเลนี่มันไม่ปอละกรรมตะกาบ่ตัดไหนกูกว่าเปรมันนี่ไทม์เลยบ่กูเค้าเนี่ยเรานี่ไทม์เนี่ยเรคิงๆๆๆบีเลนี่อ่ะเรานี่ไทม์โดเมียบลาเลยอ่ะเลยสุดาบันจะยิ่งชื่อเลยตะกายบรรลุได้จีญูรู้ตะกายจะยิ่งมีล่ะจีญูราที่บาเพิ่นรู้จีญูอะไรไม่รู้เมริกาขาจะเลยสิตูจำมามาสุบิเมตตาพุทธท่าจิบาตูจำมาพุทธได้ยิ่งมีล่ะไอ้น้อเนี่ยจั๊วลงเนี่ยชุบไปเลยเด้อ
ငါဒီဥတော်ခံငါခန္ဓာရာကြမ်းမှာပါကြီးကွာမင်းတို့ဘာဘူးရရှိသလဲဆိုပြီးခဏငါပါကြီးမြန်ကငါကူတာအရေးကြီးမင်းတို့ဒီကားလဲဆင်းရင်သူဥထိတ်ထားကြမယ်ဆိုလို့ရှိရင်မင်းတို့ပဲဆင်းရမလို့ဆိုတော့တခါလဲကိုယ်ခန္ဓာကိုယ်ကြီးကိုယ်လဲအာကူထားတယ်ဘူးများလည်းပကုံးလဲရုံနဲ့ပဲကွာငါလည်းပကုံးလဲရုံနဲ့ပဲကွာဆိုပြီးကိုယ်ကူမြအာကူလိုက်တဲ့ခန္ဓာငါပါကြီး မကိုဘူးလားအမှန်ကိုလိုက်ပါရဲ့ဘေးကပုဂ္ဂိုလ်တွေလဲအမှားအာကုစေခြင်းတဲ့သဘောတွေများလောဘများတောင်ချော်လိုက်သေးမချော်ဘူးလားဒါမင်းတို့သွားကြမဟုတ်ပါဘူးကွာငါသွားမယ်မင်းတို့ပြောပြန်နေရမဟုတ်ပါဘူးကွာငါပြောပါမယ်ဘယ်လူကြီးတယောက်ရှိပြီးဒီကလာနေတယ်မင်းတို့ပြောအတိတ်ဆုံးနေနဲ့အမှားကိုခန္ဓာငါးပါးခြင်းသူတို့ကအာကုခိုင်းနေသေးတယ် မလာဘူးလားမလောက်ခင်လို့တလောက်တောင်ပဲရည်ရနေပါလိမ့်မလဲဆိုတာတော့ပြောဖို့မလိုတော့ပါဘူးဒါကြောင့်ခါအခင်ဆုံးဟာအတ္တသမပေမာနတ္တိကွာအမှန်နောက်ဆုံးမိခင်ဗျားတို့အကိုကမ်းမြထုတ်လိုက်သေးတယ်အတ္တသမမိမိလေးတော့ပေမာချစ်တဲ့ဘုကနတ္တိမရှိဘူးလို့ဘုရားများဟောထားသေးတယ်ကွာအတယ်လောက်ပါလားခင်ဗျားတို့ဆိုဘုရားကမဟောပါဘူးယာမဟောပါဘူးခင်ဗျားတို့လက်ထက်မှာခင်ဗျားတို့စီထားတဲ့ပါဠိဖြေကောင်းဖြစ
อ๋อดาเป็นขันธ์5บาอยู่ภคขันธ์ละตุตัดหยอดเดียวตะไคเรตะไคเรมาเรโกโรธะเนี่ยกูเนี่ยเต็ดปีตะกาละไม่พอล่ะอวิญญ์ชุบตัวได้ไม่ใช่เออธรรมนาตเวรณะขันธ์5เนี่ยไปไม่ได้พูล่ะตะไคเรเจอတော့กูโทมนาตก็ซ้อมก้องตาเนี่ยไปซ้อไล่ตาเนี่ยไปตะไคเรอ้อมไม่ฉิเพิ่นเนี่ยตีโซก็ไม่ฉะไหนตาเนี่ย ตมนาตสระเวรณะก็ปัดไล่ตาเนี่ยเป็นไม่ได้ครับตะบอดจ้ะเออแล้วดิเวรณะขันธ์เนี่ยแหละตูตัดหยอดจ้ะครับตะบอดจ้ะถ้าเพียงขันธ์5ตัญญะขันธ์ဆိုတာก็เลยดกะธรรมฤติญญะขันธ์ก็เลยไม่ซ้อร้องได้อสีกูซ้อร้องเนี่ยหมัดลุซ้าไล่ลุเตยดาฤทธิ์แล้วไม่ใช่ครับไม่ซ้าร้องได้เชื้อกูซ้าร้องเนี่ยหมัดลุหมาตอกไล่ตาเลย เป็นญาณต้องปัญญาตัดชัยตะบอดจ้ะเสรณาตัดชัยดาแล้วดีล่ะไม่ตั้วอ้าวแม่เป็นแต่ลั้นไม่ตั้วปิดตั้วไปอ่ะเสรณาก็ต้อนไล่ตาเนี่ยแม่เป็นไปเตยดาฤาเสรณาตัดชัยตะจุกุสิทธิ์โกมนัยงานเนี่ยเยเรขုံซึนดาฤาก็ไม่ใช่เออวิญญาณขันธ์ก็ตัดไล่ดาเพียงดกาธรรมะรู้ตันนามาตุตัดหยอดจะเป็นแน่ไม่ใช่ป่ะ อ๋อขันธ์5บาตุตัดหยอดจะ9หยอดก็เค้าเนี่ยรู้ก็ณีไถ่แล้วไปอ่ะนะเยรอก่ายอ่ะนะณีซ้อนเนี่ยซ้อนกูตะคาเรยิ่มบ่เป็ดตะคาเรปูโซชะอ่ะนะดิก็เลยเตยแล้วจีญูล้นมาล่ะบ้าจังจีญูล้นมาเลยไม่รู้หรอกไม่ถูกหรอกตุตัดหยอดจะมาไม่ติดตะบอดจ้ะดาเพียงตะคาเรมาดู นับดีมาบรรดุตัดหลุเสียบาเลยมะแลลูกเมลุชิงผีจะจําขันธ์5บาตะบาวะตัดไฉญมาดีมาบรรดุตัดหลุญมาดีเนี่ยเตยจับไปพะยะมังงาบ่อ่องเลยสุบิกูโรจิปรินิพพานสันตังขะมะรุจ้าไปบรรดุก็เนี่ยตัดไปเอ้ยตัวมังงาบ่อ่องเลยเนี่ยมาอ่องยิ้นชิบาเลยเนี่ยกูโรจิก็จั่วลงเนี่ยทุ่งเลย ไม่ถูกล่ะกูรอจีจั่วลงโดยงาอ๋องยิ้นชิบาละมากว่าไม่รู้หรอกไม่ถูกดอกเจเจเจเอเนเอเนเมญญามาสินเลนนี้วันตัวไปดีกาล่ะปริณิพพานสายอ่ะฮะบรรดุตัดไล่ไปเลยจริงจ้าบ่ล่ะดาเพียงขันธ์5บาพะย่าจ้องไม่คันไหนมุพะย่าสู่ได้ไซมุมังงาบาอ๋องเนี่ยกูรอจีตะบอดจ้ะเอออ๋องยิ้นชิบาสู่ได้กูรอจี มะล่ะวุล่ะติโกรจีอ่ะเป็นตุ๊เมียที่อ๋องนี่ล่ะเว้ยตุ๊ก็เพียงตุ๊ก็ตุ๋นနိုင်มะล่ะไม่ไล่แต่ขาจ๊ะน่ะงายีรวานนายเอ๋ยเสียงงายีอ่ะส่องตาจองงามะตั้วနိုင်เนาะกูပြောล่ะเปียวล่ะเอ้อล่ะนี่ท่องจี้ตรงมาอ๋อขันธ์5บาตุ๊ตั้วหยอดจ้าบาล่ะสรุปบ่ล่ะเสียมล่ะเมียตะเก็งกรมยาจีเมียอภิสสกายะ อภิสสกายะสรุปบรรทุทีโลมามะกวนมะเพ็ดผู้บ่ยาฮ่าเด็กคาเรปฐวีธาตุก็เป็ดไปวนดอฤชอชะอีตะตะคาเรอต้วยสิดาฤกุมเปียงพั่วกุมกวยปิ่วบิจะล่ะไม่จะหูล่ะเอ้อล่ะจองขันธ์5บาโกดะการะมะรู้ตุตัดหยอดจะขึ้นน่ะหมับบาขึ้นเสียสิเด้ตะนาตัดผู้ลั้นขึ้นนี่ล่ะโลหมับบาบาลั้นขึ้นนี่ล่ะ ငါကဖို့လန်းခင်းနေတာခင်ဗျားတို့လည်းခန္ဓာ5ပါးကိုဆောင်းတယ်နဲ့အန်ဝေးတယ်နဲ့မိုးတယ်နဲ့ပူဇော်နေလိုက်ကြတာလဲအင်းပူဇော်တဲ့အထက်တောင်မှကျုပ်ကဘလောက်တန်ပူဇော်နိုင်တယ်ကျုပ်ကနေရာရံပါတိလုံကြီးဝတ်နိုင်တယ်အစရှိကနေလာသေးတာမလာဘူးလားအဲ့ဒီကဲတော့ခင်ဗျားတို့ကလာပြီးဒီကလာနေတော့တဲပူဇော်ရဲပါဘဒုပူဇော်တာလဲခန္ဓာ5ပါးကငကူကဖာတရား ตุ๊ดะหยอดจาเบิ่นจ่องปูโซเยบ่เลยไม่รู้เนาะเมร่อขึ้นล้นลูกขึ้นน่ะบ่ลูกขึ้นมาแล้วตุ๊ดะมันไม่ติดลูกครับดาเพียงตุ๊บ่ขึ้นได้ตนามะตะเลยสิเพียงเค้าเหมียรู้ดิเบ้มาซะแล้วแท้แม้แท้ผู้ยะบ่ครับยะနိုင်เสียเจ้าเหมือนได้ล่ะดาเพียงขันธ์5ขึ้นได้ตนาตั้งหมู่โก ตุ๊ดะหยอดจาขึ้นน่ะไม่ติดด้วยกาลปะลงขันธ์5ก็สุต้องนี่จังมาครับนักเรียนเนี่ยสุต้องปานเลยดิสีเลดิมีเลดิเนี่ยบ่เปียเอ้ลูกเรียนน่ะเปียจริงๆขันธ์5บาลูกอีอัศชีดิเนี่ยตะไกจะได้ลุกขึ้นน่ะไม่ติดตรงก็ลุกตาบ่เปียครับ
Lupi, my Lupi, the era, Ayari. Can I have a palabo, ya? Nadi, Malali, or go up Yahuma, Doro. Tahuya. Nadi, Badobia. Hopo, Malai, so that is a penny at Halu. Tuba, Chetro, Aduba, Vemuga. Era, can you have a? When I am Nabi, Biamabi, I suit Tomia by Lame Rolo, Mere Kaja, Aduba, Biara, Gadidin Biara, Yodwa. The Wadja, and Aduba, where you go, Nabi, don't have a key. Biamabi, do I be the guy? How the guy will loan me? Come here, Aduba, but you got me, be the gala, that dog should be the gala. But you got to say, you love me, cook with my room. ခင်ဗျားတို့ကဒါသင်ကြီးနေတာဗနတ်ပြေရောက်ကောင်းလို့နူးနေ။ညီမလေးရောက်။ကောင်းလို့နူးနေခင်ဗျားတို့ကဒါသင်ပြီးဒီကရာဒီနတ်ပြေကလည်းဒီအတုဘဘွဲကြီးကိုဘုရားမြတ်လိုက်ဖို့သေးတယ်။ညီမလေးမလည်းအတုဘဘွဲကြီးရဲ့ကြည့်ကြလိုက်ကြလို့ကြားဖို့ရလား။ဒါခင်ဗျားတို့ကပြကြံသေးတယ်ဆိုတော့ပြန်ဘွဲကြီးမဟုတ်လို့ချင်းနေလွဲပါလိမ့်မယ်။ဘောပါလား။ဒါပြန်ဘုန်းကြီးတို့ကဓမ္မတွေဖျားရှိမှာ လူပြင်းနတ်ပြင်းခြင်းဘဝဖြစ်ပြီးခံစားရည်လို့ဆိုရဲ့ဥစ္စာခန္ဓာခင်လုံးလို့ပေါ့ဗျာ။တပည့်ကြ။ဘာခင်လုံးလဲ။ဘယ်လိုကြောင့်ဒီခန္ဓာကြီးဒကာရမတို့စွဲစွဲမြဲမြဲကြီးခင်းနေပါလိမ့်မလဲဆိုတော့အိုးတဏှာဥပါဒံဗျာ။မဆုံးနိုင်ဘူးလား။တဏှာဥပါဒံကခင်ခိုင်းလို့ခင်းနေကြ။ခင်းလာခင်ရတယ်အခုသေးချာဝေပါမိတဲ့ကာလအထက်မဲ့အထက်ဖို့ရဖို့ဟောဖို့ကြတော့ သေးချာညာနဲ့ဆရာဘုန်းကြီးကဖះရကရှင်းပြီးတော့ခန္ဓာ၅ပါးသူသားရောက်ကြနာရောက်กว่าတပည့်ကြခန္ဓာ၅ပါးပါလေရှင်းမလားဒါပြင်ခင်ဗျားတို့ခန္ဓာ၅ပါးဒီဘယ်တော့အန္တရာယ်ကင်းလို့ဘေးရှင်းမလဲမရှင်းမှုဆိုတော့သေးချာဗလားဟောနည်းနည်းရှင်းရတဲ့ပုဂ္ဂိုလ်ကနည်းနည်းချမ်းသာတဲ့ပုဂ္ဂိုလ်ကိုသူတို့ကတော့တိုက်နေတန်းနဲ့ ตัวเราก็ได้เสียเลยมั้ยล่ะเช่นตัวจะก้าบ่มาเสียงบ้าล่ะบ้าล่ะบ้าล่ะยิ่งนี่ล่ะเอ้ยบ้าขึ้นเลยรู้สึกโอ้ตะจี้บ่มช้าสิเด้ตะจี้บ่ก็ล้อมทุบกว่าพี่ตู้เบลุท่าจะไม่อ่ะตะจี้ก็กากวยแล้วล่ะดีแท้ก็ตู้ได้อยากจะก็ตัดไล่กันเอ้อเจ้าขะมียารู้ขะมียารู้ลูกปู่ก็ไม่สู้บาเน่ ခန္ဓာခန္ဓာခင်ဗျားတို့ကမနဲ့မိုးလင်းအောင်မြင့်ရှိပါဓာပြဖွင့်နေတဲ့ကိုရိုကြီးကိုတော်ရကြပြိဋိဘံဆံမရဲဟေးကြရပဲခင်ဗျားတို့ကတော့မင်္ဂလာယူပြီးအောင်မြင့်ရှိပါအောင်မြင့်ရှိပါနဲ့ကိုရိုကြီးပဲသွားတော့မေးတော့ဖမ်းပြောပြိဋိဘံဆံတယ်ဆိုတဲ့အကြီးကျယ်ပုဂ္ဂိုလ်မရင်အောင်သုံးတာစဉ်းစစ်သေးတာပဲရိပ်ပြီလားအဲ့ဒါခင်ဗျားတို့က မသိတော့ဘူးတဲ့ခန္ဓာစုတောင်းတော့ဟိုမှသူများအောင်တဲ့ကိုရိုကြီးပဲသူခန္ဓာမှာမအောင်လို့ခန္ဓာပတ်လို့ပဲဝန်လျှောတဲ့ဝေဒနာနဲ့ပြိဋိဘံစံရှာတယ်ဆိုတာလူတိုင်းသိမသိဘူးလားသိအဲ့ဒါတကယ်တော့မှခန္ဓာပါတရားလို့ခေါ်ကြရှင်းမလားနောက်ဘာနဲ့ပူဇော်ခြင်းသေးတယ်ဟုတ်ပါမလားခင်ဗျားတို့က ဆောင်းကြလားသူကအေးတယ်လူများကြီးလည်းမနေနိုင်ဘူးရှိတဲ့ပစ္စည်းပေါင်းဝယ်ပြီးပူဇော်ရဟုတ်လားဟုတ်လားတကယ်တမ်းတယ်တကယ်ကရိဘာတမ်းတယ်ကရိဘာအဆက်ရှိနေတာပူဇော်ရဘူးလားတယ်လည်းကြီးညိုပါလားတကယ်ကြီးဒါသူကရောက်ကြမှာမသိလို့မဟုတ်လားဒါရင်ယနေ့တော့ပြန်ခန္ဓာ၅ပါးဘာတရားတဲ့အဲသူကရောက်ကြလို့သိလိုက်လို့ရှင်ပဲခင်းနေစိတ်ပဲနေအဲ့ဒါကြောင့်ခန္ဓာ၅ပါးကို ဝရကတော်လို့ခေါ်လိုက်ရှင်သာရိပုတ္တရာခန္ဓာ၅ပါးဝရကပါဝရကဆိုတာဘာပါလဲမလို့သူသားယောက်ျားကွာယမကမင်းခန္ဓာ၅ပါးသူသားယောက်ျားဖြစ်အောင်ရှုစမ်းပါရှင်းမလားခန္ဓာ၅ပါးကိုတပါးပါးကိုဘာရှုရမလဲသူသားယောက်ျားဖြစ်အောင်ရှုရမယ်လို့ဆိုတာသဘောကျဒါနဲ့သူသားယောက်ျားဖြစ်အောင်ရှုလိုက်တဲ့အခါကျတော့ခင်းရမင်းရအသေးခိုင်းတာပဲဒါဖြင့် သူသားယောက်ျားဖြစ်နေရှုခိုင်းနေဖြစ်ရတကယ်ကျွေးရင်းမိလောက်ပါပြီဒိဋ္ဌိတတ္တာလားတဏှာတတ္တာနှစ်ကွာခင်းနေတာမခင်အောင်လုပ်ပဲဒါဖြင့်ဒကာရမတို့ပူဇော်လေသမျှချင်းခင်ဗျားတို့သူသားယောက်ျားကို
Kamiaru, Abia, yep. Gajaro, put an anna puzzolili, bottom. Era, the jury got a mother and Nisha, yet all to Miale Machanda at all. Puzzola, I got Kuha. Go in a puzzoni, I said, Mamma Jina Boo. Chanda got go in a puzzoni, I said, Majina Boo. Babuza on Yanzali in a puzzoni, I know. Paulo, Chino, don't you? Teresuva. Bajin, you're out of Miroma. And I remember very well, I didn't know that. Do they have Jama Madillo? Yemi Villa, very young girl of Gino Nivari. Guy and Dapjan. Do they have Jahogam, Hoga, Dapjan, Payana, Chile? Payama, but we don't be a bit, but we don't get back child. Avaja, Payama Varanga, but we don't be a day, sir. Once you'll be pretty much. Oh, if you're ready, we'll be a good way. We ambitious, sir. ก็เนี่ยแล้วเนี่ยการมาแล้วคันนายาวะก็ยะนี่เบลุหมัดจ๋าครับเนี่ยเบ้อผิดเปลี่ยนเนี่ยตู้ซ้ายหยอกจ๋าบาล่ะตู้ซ้ายหยอกจ๋าเตี่ยวบาล่ะตู้ซ้ายหยอกจ๋าเตี่ยวบาล่ะตู้ซ้ายหยอกจ๋าเตี่ยวบาล่ะรู้ชุชุเปียตู้อ่ะชุบ่มดําเดียวตะบอดจ๋าอะแท้มาเลยยังเลยสิวรกะดอนเนี่ยชุอ่ะมั้ยดายีดียะมะกะมาฮ้อเนี่ยยามมาเตชาลาบาเลยหมัดเลยซ้ําบาเอ็งดาตู้ซ้ายหยอกจ๋าผิดดาเลยเนี่ยเลยตู้ซ
ကျုပ်စိတ်ကဓမ္မကြိုက်တယ်ဆိုစိတ်ကြိုက်မှုတွေအိမ်မှာအကုန်ပြင်ဆင်ထားမယ်အမှန်ခဏငါးပါးကိုခင်ဗျားတို့ကအတွင်းလူအတွင်းသားများဖြစ်ပြီးဒီကာလတခါကျွေးဆိုတဲ့ပုဂ္ဂိုလ်တခါသိဆိုတဲ့ပုဂ္ဂိုလ်တွေကပြုလိုက်စုလိုက်ကြပုံလို့ပါလားမှန်ပါဘူးဟုတ်ပါသေးတယ်အဲငါကတော့အရင်နေမဟုတ်လို့မသက်ရဲလို့ခုတော့ပြန်အတွင်းလူအတွင်းသားဖြစ်နေတို့ပေါင်းပြီလို့ခဏငါးပါးကသိသိလို့ရှင်
ยูไล่ตาไล่ตาดิโลเสียกองเนี่ยดิโลရှင်ตาริบุตรเยอะสุดปัญญาจ้วยได้ปกโกก็มาเค้าเนี่ยรู้กูเล่ๆเป๋ๆไม่ห่อတော့กูဆိုလို့ရှင်ဒီခန္ဓာ 5 ခန္ဓာငါးပါးဗာတရားတွေတော့ရှင်သာရိပုတ္တရာရင်နေဟောလိုက်တာခုတ်ကောဟုတ်ပါရဲ့ဟုတ်ပါဘူးဒါချုပ်သေးတာလဲယူပက္ခဏာသတ်တယ်ဒါလျှော့သေးတာအစားတွေအစားလုံးလို့သေးတာဟုတ်ဝေဒနာခန္ဓာသေးတာဆေးလောက်မှားလို့သေးတာကသင်္ညေခန္ဓာသေးမတော်ခင်နဲ့လမ်းတိုက်တွန်းသွားမိလို့သေးတာကကိုယ်စိတ်ကိုယ်မနိုင်လို့သေးတာကဝိညာဏခန္ဓာကြောင့်သေးတာဆိုတော့ရိပ်မိပြီ ဒါပြန်ခင်ဗျားတို့မှာသူသားရကြပဲနှစ်ယောက်ရှိသဘောပါကြအဲ့ဒါသူသားကြံငါရပါရသူတို့တတ်တိဘယ်တော့စွန့်မလို့ဘယ်တော့မှမစွန့်ရောရသတ်မှာပဲဘုဒ္ဓတတ်မလို့ဆိုတော့သူတောင်းထားတဲ့ပုဂ္ဂိုလ်ကတတ်မှာအမလေးတရားဓမ္မတို့ဘုဒ္ဓတတ်မှာပဲနတ်ဖေးရပါလေဆိုရင်နတ်ခန္ဓာကတတ်မှာဗြဟ္မာဖေးရပါလေလို့တောင်းရင်လူဖေးရပါလေလို့တောင်းရင် လူကြမ်းမှာဒီဖြစ်ရပါလိမ့်ရှင်လူကြမ်းမှာခန္ဓာကသမယ်အဟုတ်ကျွတ်တော့တယ်လူသားကြီးဖြစ်တော်ပါပြီဆိုရင်တော့လူသားကြီးခန္ဓာကသမယ်ဆိုတာသဘောကျဒါဖြင့်တရားဓမ္မတို့ငရဲခန္ဓာကိုကြီးများကြည့်ကြတယ်မှာဘ누구ကမီးထိုးပေးတော့ဟုတ်လားဘ누구ကမီးထိုးပြီးထတောက်နေတာတော့ဒီငရဲတော်ကြီးကခန္ဓာလေးကထတယ်ရိမ့်မိကလားဘယ်ကထတောက်တို့ ခန္ဓာရဲ့ခါတောက်တယ်ဆိုတော့ခန္ဓာကညှင်းစင်းတယ်သဘောပါကြောက်ပေါက်တယ်ဆိုတော့တရားဓမ္မတို့ခင်ဗျားတို့ကတော့ကူးတဲ့ထင်တာပေါ့ဗျာပထမဆုံးပေါက်တဲ့လူဘယ်ကကူးမလို့မေးပါဦးကဲပထမဆုံးပေါက်တဲ့ပုဂ္ဂိုလ်ဘယ်ကကူးမလို့ဘယ်ကလာတော့လာပြန်ကတ်မှာဆိုလို့ဗာစင်လို့ခန္ဓာကြီးလို့ပေါက်တာကြီးပါပဲရိပ်မိသလားခင်ဗျားတို့ကတော့တောင်းချောင်ပြောက်ချောင်နဲ့ဟိုရက်နဲ့ဒီရက်မကူးနဲ
ตบอดจักขณะงาบ่มาชื่อเลยชื่อจตุยบ่าละได้ขณะงาบ่กะระมะรู้ตุ๊ดายอกจาขึ้นน่ะผิดดาละตุ๊ดายอกจาไปผิดดาละเอ้ยเกตุกระเหมียวจะผิดเป็ดกูตุ๊ดายอกจาขึ้นน่ะตุ๊ดายอกจาขึ้นน่ะชุบๆๆๆไปเองท่านหาไปบ่ละตนหาไปเองแท้ไม่กูย่าไม่สร้าซุ้มแม่จะชะเลยแม่ตบอดป่าวดาเพียงเอาแม่ลูกจริง ตนาก็เช่นวรกะดอนเนี่ยชุบาตุ๊ดายอกจาผิดบาล่ะตุ๊ดาตมะฤบาล่ะผิดแต่ละตุ๊ดาตมะไปเป็ดดาวเอ๊ะดาตุ๊ดาตมะฤบาล่ะตุรุเนี่ยมณียะเองเอ้มาเว้ยตุรุไม่ใช่มาชันตามาเว้ยไม่ละเว้ยล่ะเอ้ยแกตุลาดตุรุบ่ขึ้นได้ดนาชีเตล่ะดาเพียงอุปาทานนิโรธนิพพานอุปาทานเนี่ยขันธ์ชุบตัวไป อุบาระเนี่ยขันธ์ชุบตัวတော့โกดกาธรรมะตุ๊ดายอกจาชุบชินจอกชุได้โยคีมาอันตรกินแล้วไปชิมมาตบอดป่ะแกยังนี่ดีจนตัวว่าอู